መርሐብ ብኩም ሓይሳም መተቅብለት ተለፍዝዮን ኤርትርያ፣ ናይ እለ ሳዐት አክባር ቀበት ዐድ ወካርጅ እንዴ ጸበጥነ ማጽአምኩም ህሌና፣ ከከማ አዩዱ እብ አርእስ አክባር እግል ነአስተብዴ። አንፋር 37ይት ደውረት ክድመት ወጠን አቅሊም ምግብ ዮም አስክ ሳዋ እግል ልትከረው አንበተው። ብቆት ትራፊክ እግል ትትሀወን ዶር ሙጅተማዕ እግል ልዕበ ሊከ ትቀደመት። አንፋር ክፈል ዴሽ 24 አቅሊም ምግብ ፊራሮ ሸትል ዕጨይ ወሕፍዘት ማይ ወትርበት ወዱ ህለው። አሜሪካ ዲብ ፊሊፒንስ መዓስከራት ዴሻ እግል ተአፍየሕ ከምቱ አትአመረት። ዕዳይ አሜሪካ ዝያድ 35 ትሪልዮን ዶላር ከም በጽሐት ሐበራ። ቨነዝዌላ ዲፕሎማሲይን ሰቡዕ ደውለት ላቲን አሜሪካ ምን አርዳ እግል ልፍገሮ አዋምር ሀበት። ዲብ ተፋሲል አክባር እግል ንትዐዴ፣ ናይ 11 ፈስል መድረሰቶም ታብዖ ለሓገው ደረሳ አቅሊም ምግብ ናይ 12 ፈስል ድራሰቶም እግል አትመሞት ወእት ዕልብ 37ይት ደውረት ክድመቶም እግል አትመሞት ሳወ ትከረው። እሎም እብ መመቅረሐቶም እንዴ ተዐጀበው፣ ዮም 30 ዩልዮ ሳወ ለትከረው ደረሳ፣ ምን 15 አብያት መዳርስ ለትፋገረው 4612 ዲብ ገብኦ፣ 59 ምእታይት ምኖም አንሳት ተን። ደረሳ እተ ሀበው ረአይ፣ እት ተዕሊሞም ወዋጅቦም መሰል ሰኔት እግል ልግብኦ ወፍገሪት ሰኔት እግል ልሰጅሎ ለቦም ቱ መዳላይ አከደው። እት ካልአይት ደርበት ህዬ፣ 53 ምእታይት አንሳት ለልትረከበ ዲቦም፣ 4385 ደረሳ ሰቡዕ መድረሰት ህዬ፣ ለትመጽእ ሰንበት ንኢሽ 30 ኦጉስት እግል ልትበገሶ ቶም። ደረሳ 11 ፈስል አቅሊም ግብለት በሐር ቀያሕ፣ ጋሽ በርካ ወግብለት ቅብለት በሐር ቀያሕ ወዐንሰበ ቀደሞም ከም ከረው ለልትአመር ቱ። ብቆት ትራፊክ እግል ትንቀስ ኩሉ ጀሃት ሙጅተማዕ ዶሩ እግል ልቀድም ርኢስ መሕበር መድሐን ትራፊክ ጽርግያ ኤሪትርያ አሰይድ እስቲፋኖስ ሀብተማርያም ላካ። ተፋሲል እሊ ከበር ምን ዓሸ ዑስማን ልትቀደም እግልኩም። ምስል ኤሪና ዲበ ወደየ መቃብለት አሰይድ እስቲፋኖስ፣ አግደ ሀደፍ መሕበሮም አንቀሶት ብቆት ትራፊክ ክምሰልቱ እንዴ ሐበራ፣ እሊ እግል ልትአከድ ዲብ መትነፍዐት ጽርግያ መዓወነት ወውፋቅ እግል ለህሌ ዲብ ወቀሎት ፈህም ለረከዘ መሓደራት ክም ነዝሞ ሐበራ። መሕበር ምነ ሰርገለዩ በርናምጃት እበ ከስስ ህዬ አትፋዝዖት ደሐን ትራፊክ ጽርግያ ዲብ ደረሳ፣ ዋጅብ መትነፈዕ ገበይ አገር ወመዓጽየት መኪነት ራቀቦት፣ ዲብ አቅሊም ምግብ ዲብ ናይ ደረሳ ዐጀላት ዓሙድ ወናይ ሸዋርዕ መብርሀት ለልአንጨዋርሕ አሻይር አልጥኦት እተ ክምሰልሁመ፣ ዲብ ገበይ አስመረ ባጽዕ ምራያት ደሐን ወቲድ ክም ከምክም ሸርሐ። ምስል እሊ፣ ምስል ፈርዕ ተዕሊም ወፖሊስ ትራፊክ አቅሊም ምግብ እንዴ ተዓወነ፣ እግለ ዲብ ፊራሮ ዐማር ደረሰ ለሻርኮ ደረሰ እንዴ አድረሰ፣ እት አትፋዝዖት መትነፍዐት ጽርግያ ክምሰል ከድሞ ክም ወደ አትአመረ። ወራታት መሕበር ዲብ አቅሊም ምግብ ሕዱድ ሀለ ለቤለ አሰይድ እስቲፋኖስ፣ ዲበ ተርፈ አቃሊም ለወራት እብ መዓወነት አፍረዐት መዋሰላት ምድር ወመካትብ ፖሊስ ትራፊክ ክምሰል ትሰርገል አፍሀመ። አሰይድ እስቲፋኖስ ዲብ ደንጎባ ብቆት ትራፊክ እግል ትንቀስ ከዲም ናይ ክል መዋጥን መስኡልየት ሰበት ቱ፣ ኩሉ ጀሃት እብ ዓመት ሰብ ሽርከት መሕበር ደሐን ትራፊክ ጽርግያ ላተን መአሰሳት ሕኩመት ህዬ እብ ፍንቲት ዶረን እግል ለዓብየ ትላካ። እት ሰነት 2008 ዲብ ሐን ውዛረት መዋሰላት ወእትሳላት ለተአሰሳ ወአስክ እለ ዝያድ 1500 ነፈር ለቡ መሕበር ደሐን ትራፊክ ጽርግያ ኤሪትርያ፣ ዲብ ሰነት 2018 ነፈር መሕበር ደሐን ትራፊክ ጽርግያ አፍሪቃ ክምሰል ገብአ ወሳይቁ ለአፍህም። አንፋር ክፈል ዴሽ 24 ምን ወርሕ ሰቡዕ እት አቅሊም ምግብ ፊራሮ ሸትል ወዐቂብ ማይ ወትርበት ወዱ ህለው። አዜማ ተፋሲል እግል ለሀሌ እግልናቱ ምን ዐብዱ ዑስማን ልትቀደም። አንፋር ክፈል ዴሽ 24 ምን ወሬሕ ሰቡዕ አቅሊም ምግብ ፊራሮ ሸትል ዐቂብ ማይ ወትርበት ወዱ ህለው። ለእብ ደረጀት በራጊድ እንዴ ነዘመው ሸቁል ህለው አንፋር ቅዋት ድፋዕ ዲብ ደዋይሕ ማይ ድመት፣ ዐዲ ንፋስ፣ ድርፎ ወበለዘ በወደው ወራታት ዐቂብ ማይ ወትርበት 18,000 መትር ኪዩብ አሸረዐ ሸቁ ዲብ ህለው ስስ ሕፈር እንዴ ሐፍረው ህዬ ሸትል ሸትለው። ሀዳፍላ ፊራሮ አከዶት ዐቂብ ደዋይሕ ክምሰልቱ ለሐበራ ቃኢድ ብርጌድ ሜጀር ደብሮም ገብረመድህን፣ እግለ ሸተለ ሸትል እስክ ለወቀለት ደረጀት ባጽሕ እግል ልታብዖ ክምሰልቱ ወደሐ። መቅርሐት ወመሽተረከት እብ ጀህቶም፣ እሳምን ክልኤ ኢነት ዲብ ልትፈረሮ ወድወ ለህለው ሸቁል እግል አተላልዎ ክምሰልቱ አከደው። እት ፈርዕ ዐቂብ ዕጨይ ወሐይዋናት ከደን አቅሊም ምግብ በዐል ማቅደረት ዕጨይ አሰይድ ምክኤል አብርሃም እተ ሀበያ ሐብሬ፣ እስክ እላ 95 ምን ምእት ምነ ሸቁል ክም ታመ ወደሐ። እሊ ክእነ ዲብ ሀላ፣ አንፋር ክፈል ዴሽ 63 ወመክተብ ቃኑን ወአደብ ዐዲ አበይቶ ሕድ ለሸቤ ፊራሮ ዋድያም ክም አስመነው ተአመረ። ስርጉል ማልየት አክደር እት ቱር ደ ፍራንስ 2024 ላቱ ቢንያም ግርማይ ማሌ እት ሆላንድ እተ ገብአት ጅግራ አወላይ እብ ፍግረቱ ምስትንክር ሸቃ። እትሊ እብ ክላሲክ ሮዛንዳል እንደ ትበሀላ ለልትአመር ናይ ብሕታ ጅግራ፣ ከምሰል ልሙድ እት ደንጎባ እበ ገብአት ጅግራ፣ እበ ረአያ መቅደረት እግል እሙራም መትባድረት እንደ በድራ ተዐወታ። ቢንያም ግርማይ እትሊ ናይ ዮም ዓመት ቱር ደ ፍራንስ እት ሰለስ መርሐለት እንደ ተዐወታ፣ እበ ንቃጥ ለመርሐለ ለልትሀየብ ፍሌንየት አክደር ለወደ ናይ ሰልፍ አፍሪቂ እንደ ትበሀላ ሕሽመት ከም ረክበ ለልትዘከር ቱ። እት ጅግራ ኦሎምፒክ ፓሪስ ሻርክ ለሀለ ቢንያም፣ ዮም 27 ዩልዮ እተ ገብአ ናይ ብሕታ ወወክድ 29ይ ፈግር ዲብ ህላ፣ ለትመጽእ ሰንበት ንኢሽ ህዬ 272 ኪሎ ሜትር እተ ገልብብ ብድረ ጽርግያ እግል ልሻርክ ቱ። ከበር እስትሽሃድ። ገዲም ሙናድል ታረቄ አስፈሃ አስተሽሀዳ። እት እዳረት አቅሊም ጋሽ በርካ መመቅረሓይ ሽቁል ሙዴርየት ለዐላ ገዲም ሙናድል ታረቄ አስፈሃ፣ ዮም 29 ዩልዮ እት 77 ሰነት ምን ዕምሩ እብ ሕማም አስተሽሀዳ። እት ሰነት 1975 እት ቅዋት ድፋዕ ሕርየት እርትርየ ለትሓበረ ሙናድል ታረቄ፣ እት መደት ንዳል እስክ ሕርየት እት ዴሽ ሐርብ፣ አፍርዐት እዳራት ሸዐብ ወመሓብር ራድኢት እርትርየ እት ለትፈናታ መስኡልየት ሐቆ ሕርየት ህዬ፣ እት ውዛራት እዳረት አቅሊም፣ መመቅረሓይ ሽቁል ሙዴርየት ድጌ፣ ጋሽ ለዓል ወሞልቂ ወጎኘ እንደ ገብአ፣ እግል ሸዐቡ ወወጠኑ እብ መሰባል ለከድመ ምሔርባይ ቱ። ሽሂድ ታረቄ በዐል ፈራዕ ወአብ ሰለስ ውላድ ቱ። ዓደት ቀብሩ ህዬ ዮም 30 ዩልዮ ሰነት 2024 ሰር አምዕል ዲብ መቅበረት ሹሀዳ አስመረ ገብአት። ውዛረት እዳራት አቃሊም እብ እስትሽሃድ ገዲም ሙናድል ታረቄ አስፋ ለሰምዐየ ሐዘን ዲብ ሸርሕ፣ እግል ዓኢለቱ፣ ናይ ግድለ መልህያሙ ወመሻቂቱ ኤማን ወሰብር ለሀበኩም ትብል። አዜ ህዬ ዲብ አክባር ካርጅ። አሜሪካ ወፊሊፒንስ ዕላቀት ዐስከርየት አሜሪካ ዲብ ፊሊፒንስ መዐስከራት ዴሻ እግል ተአፍየሕ ከምቱ አትአመረት። እሊ ለሸርሐ ዮም 30 ጁላይ ዲብ ፊሊፒንስ ዝያረት ለወደው ካትብ ሕስር ካርጅየት አንቶኒ ብሊንከን ወካትብ ድፋዕ ሎይድ ኦስተን ምስል ርኢስ ዐድ ፊሊፒንስ እተ ወደዉ ህድግ ቱ። መጥመጦርለ በርናምጅ አሜሪካ መጃል ዐስከርየት ለዐውል ሰር ቢልዮን ዶላር ሰዳይት ከም ትወዴ ሻርሐት ህሌት። አሜሪካ ወፊሊፒንስ ናይ ዐስከርየት አምን ዕላቀተን እግል ለአደቅበ ለለቀድር እትፋቅያት ዲብ ደንጎበ ሰነት 2023 ከም ፈረመየ ለልትዘከር ዲብ ገብእ፣ ቻይና ለሸራከት ዐስከርየት ዲብ አምን ኤስያ ፓስፊክ ዲብ ብቆት ለትከሬ ከምታ እንዴ ቤለት ትትቃወም ጻንሐት ታ። አሜሪካ ለዲብ ጃባን ለአስተብዴቱ ለህሌት መራክዝ እብ ነውዕየቱ ወቅያሱ እግል ተአትሓይሱ አው እግል ተአትሐድሱ ከምታ እተ ሐልፈ አምዔላት ሕብረት ለህሌት። ለበርናምጅ ዐስከሪ ክፈል ናይለ አሜሪካ ዲብ መንጠቀት ሀለዮታ እግል ተአጥፍሕ ለትወድዩ ለህሌት ሐረከት ከምታ ምን ቅሩብ ለደሉ መተቅብለት ሸርሖ። እት ጃባን ወግብለት ኮርያ ዝያድ 8000 ዐስከር እት ፍርርት ለህሌት አሜሪካ፣ ምስለ ድወል ለትወድዩ ወራታት ዐስከርየት ሕበር ዲብ ፈይሕ መጽእ ከምሰል ህላ ተቃሪር ለሐብሮ። ወጠንያይ ዕዳይ አሜሪካ ዝያድ 35 ትሪልዮን ዶላር ከም በጽሐ ተቃሪር መክተብ ለደውለት ሐበረው። ለዕልብ እተ ሐልፋ ሰቦዕ ወርሕ ሌጣ ዝያድ ዎሮ ትሪልዮን ዶላር ከም ወሰካ ለተቃሪር ወድሖ ዐለው። ለዕዳይ አሜሪካ ሐቆ ረአሰት ርኢስ ጆ ባይደን እብ 8.4 ትሪልዮን ሰበት ወቀላ እት ረአስላ ዋድዩ ለህላ ጨቅጥ ካልቅ ከም ህላ ናይ ቅሩብ መተቅብለት ወድሖ። ለዕዳይ አስክ ሰነት 2030 እተ ለሀለ ወክድ ዝያድ 54 ትሪልዮን ዶላር ከም በጽሕ መቅደረት ለአሜሪካ ለሐብሮ። አሜሪካ መዐደይ ሕዱድ ለትወድዩ ሜዛን ሌጠ ፊራሮ አግደ ሀደፍ ናይለ እንደ ወስክ መጽእ ለህለ ዕዳይ ከምሰልቱ ልሸረሕ ህላ። ሕኩመት ቬኔዙዌላ ዲፕሎማሲይን ሰቦዕ ድወል ላቲን አሜሪካ ምን ደውለታ እግል ልስሐቦ አዋምር ሀበት። ሕኩመት እላ ምስዳር እላ ላነስአት ለድወል እት ቀበት ቀራራት ወጠና ወአግደ ህዬ እት ሕርያን ረአሰት እዴሀን እግለ አተያ ሐቆለ ጀረበያ ከምቱ ለትሐማ። እብ አሳስ እሊ አርጀንቲና፣ ቺሌ፣ ፔሩ፣ ፖናማ ሪፓብሊክ ወኡጎማይ አንፋር ዲፕሎማሲይን ወመርከዘን ምን ቬኔዙዌላ እግል ልስሐባ ቀረረት። እግለ ሸክወት ለነክረያ ድወል ሕኩመት ቬኔዙዌላ ለነስአተ ምስዳር ሰቀያ። አክባር እንዴ ነአተምም፣ አርእስ አክባር እብ ድግማን። አንፋር 37ይት ደውረት ክድመት ወጠን እቅሊም ምግብ ዮም አስክ ሳወ ልትከረው። ብቆት ትራፊክ እግል ትትሀወን ዶር ምጅተማዕ እግል ልዕበ ሌከት ቀደመት። አንፋር ክፈል ዴሽ 24 እቅሊም ምግብ ፊራሮ ሸትል ዕጨይ ሕፍዘት ማይ ወትርበት ወዱ ህለው። አሜሪካ ዲብ ፊሊፒንስ መዐስከራት ዴሽ እግል ተአፌሕ ከምቱ ተአመረት። ዕዳይ አሜሪካ ዝያድ 35 ትሪልዮን ዶላር ከም በጽሐት ሐበራ። ቬኔዙዌላ ዲፕሎማሲይን ሰቦዕ ደውለት ላቲን አሜሪካ ምን አርዳ እግል ልፍገሮ አዋምር ሀበት። ከሐይሳም ወሐይሳት መተቅብለትና አክባር ዲብ እለ ታምም ህላ፣ ምስል ለተሌ በርናምጅና ምሴት ኬሮ በርከት።